हाडी कह दियो हाय चॉकलेट खाइबो की हाँ पचार तुम खाइबो की हाँ हाय फ्रेंड्स वेलकम टू ए न्यू ब्लॉग सकाल गोटे फ्रेश ब्लॉग को आपण मानक वेलकम मो बाबा तार बसिक ये चॉकलेट खाऊजी कला पाठ पढ़ सारे चॉकलेट खाई पाठ पढ़ला तापर गोटे चॉकलेट खाइला एटा सब लांच जिनस एटा सब जमा छुआ दबा कथा नुह एटा देखो रॉकी माडो खाउची से माड़ खाऊँ पाठ न पढ़ला से पाठ पढ़ सारे अब बसचु आम रोसे बस स्टार्ट हम कि ना कि रोसे आज कौन हो गलो आज बुबू को फेवरेट जिनसटा हम विथ मोर भी फेवरेट हम आज कंकड़ा आसे कंकड़ा झोल हम सबुठ बड़ टेंशन है बुबू तक सजा ना कौन छड़े ना नहीं पलि आस छड़े ना कौन देखना जो भाई भिड़ होता मैंने भिड़ मैंने काली पूजा मेला कार्तिक मास समस्त एकाथर एकजुट खाई नथिले एक्चुअली भूल कथा देख कार्तिक मास धर्म मास मु कहूनी विषय किसी खराब हाँ भल जीवन एक्चुअली जो मैंने आइंस मैंने कहते कार्तिक मास जो खाती आइंस छाड़ खाई आइंस करते ना कार्तिक मास जो करते बहुत प्रकार जिन छाड़ती खाइबा छाड़ खाई मैंने सब जिन खाइबे जो मैंने हबिष करते से बहुत जिन खाते आइंस को छाड़ी बहुत जिन अलग जिन अच्छे पनीपरिया भी खाते से छाड़ खाई सब पनीपरिया खाते तामाने ना सखाळु कार्तिक मास करते छाड़ खाई एला नॉनवेज कंपलसरी मां मोर बड़ी कौन बोलतो तुम अड्डा दबनी अज्जा दबनी से मैम को दबनी अज्जा मैम को दबनी अज्जा को दबनी एकुटिया खाइ दबो तुम हां आ जो तुम गीत कौन सीख जाओ कोई धक्का ढक्का ढक्का हां बोल दे बोल देन देखिए धक्का ये देख बोला नहीं बाबा धक्का सत्तूरी धक्का धक्का पिए दे और अपनी पटा टंका सबरा हुआ कोई पोके के दू कोनी कोनी की गीत सब कोड सिखु छ हम पापा पर पापा को ठीक कथा पापा दे एटा करेक्ट कथा बुबू ही पुओ को नष्ट करचंदी मोर जम्मा किछ जाननी छोटा ताको छोटा के नष्ट करनांदी जत्ते को बदमाशी खादिली सब आकरी में होछ हारी बदमाश रहनी खाली गीत पाठ पढ़ला बाबा रागी बजाऊ के पार्टी देला टेकी की दिन पाड़ी देमी बदमाशी भाजी तुम पाठ पढ़दलो ना चलो हम जो कंकड़ा केमती छड़े देखिबा चलो जीवा कंकड़ा प्रिपरेशन करिया कारण कोडन मन तो खाई से चीज खाई परिबनी कारण सी बाबा मन दो ना तमन माछ हेइनी खाइबनी कंकड़ा बाबा हला सी तडी माछटा प्रिय जेहेतु हम माछ आस्ता हमने आनलुनी आर बुधवार दिन नेक्स्ट बुधवार माछ आसे मो बाबा पई कि एडजस्ट कर दो मो पुची खाई की एडसे चलो जीवा हम कंकड़ा प्रिपरेशन करिया सजड़ी एटे कंकड़ा देखो चारटा कंकड़ा ते गोड़ नहीं रे बाबा किछ गोड़ नहीं काई आंथलो गोड़ कोन करे मु जान ते गोड़ सब तू जानि न जो पूरा जाम थिला बुझलो ना हला तो अलग प्रकार सेठी बरे किछ करि हला रे भलसे ऊपरटा धोई देले जेई छड़े काई कहला ता परे छड़े साला परे धोई सा सब से पळे धोई दियो छड़े दे देखो केमिति कंकड़ा का छड़ा हुए हे लो ना मत सेंडो कर मुरो मु ठीक नहीं हैं कपड़ दे तुम तो सिक्की दिला अरे कपड़ दे सेटा सहित ऊपर खोपेटा एटा यस बस सेटा सेटा रहइबो आ गेला ताई जो फुल्ला फुल्ला उडा एइबे तो बस बस जानी तो कहियो पड़ियो जानी हैं सब जानी छ तुम अपने कहियो पड़ियो जानी बेसी किछ जानी सब उडा से फुल्ला उडा भाग दला ना ना रहियो लाइट हम तो थोड़े आनी फुल खाई दिथु जान नथिलु ना कोन खा कर जे बुनी आस्ते मु खाली खपरी काटी खाई दिथु परे ओटा माउसी करथु ना देखानी मला सिके ना बाहर करतले बोलते हम लोग खाई कोन भाग जो गोड़ ओडा खाई सब उडा ना रखी दिना कहीं थिले कोन असुविधा कोन हां तो रखे हम हम तो रही गई होगे ना हम सेटा कोन करे दरकार मोर मन नै कंकड़ा रे बागी पूरा धोई दे चिक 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 कर दे ए न धोइने बोल लागै खाय पत्रा काट गोड़ कोडी खा
ଟ୍ୟାପଟା ଖୋଲିଦେଲ ଟିକେ ନା ଟ୍ୟାପଟା ଦେଖ ମୁଁ ଗୋଟେ କିଣିକି ଆଣିଛି ମୋ ପୁଅ ଆସି ଦେଖି କହିଲି ବର୍ଷା ହଉଛି ବର୍ଷା କିଣିକି ଆଣିଛି ବର୍ଷା ନା ବର୍ଷା ହଉଛି କଙ୍କଡ଼ାଟା ଟିକେ ବାଗିଆ ତ ଶିଖେଇଛ ଟିକେ ବାଗିଆ ଶିଖେଇଛ ବୋଲି ଆମେ କରି ଖାଇ ଦେଉଛୁ ନା ଆଉ ନା ଆମେ ସବୁ ଜାଗାରେ ବହୁତ ବାଗେଇକି ଆଣୁ ନା ମୁଁ ଆଣେ ଯେ ବାଗେଇକି ମାନେ ଯେଉଁ ଯେତେବେଳେ ନ ବାଗେଇ ହେଲା ଏବେ ନ ବାଗେଇ ହେଲା ଏବେ ତମେ ଇଏ କରୁଛ ନା ଆଉ ଶିଖି ଯାଇଛି ନିଜେ ବାଗେଇ ଦେଲ ନା ନାଇଁ ଏଇ ଗୋଟେ କିଣା ତ ହଁ ସେଗୁলো ନା ଆଲୁଟା ଖାଉନି ବାସ୍ ଦେଖିକି ସେଇଟା ନେଇ ଆସ ଭିତରେ ଦେବେ କ'ଣ ବାବା ଏଇ ଯେଉଁ ଫୁଲ ଗୁଡ଼ା ପୁରା କର କର ବାସ୍ ନା ବହୁତ ଲୋକ କଙ୍କଡ଼ା ଖାଆନ୍ତିନି ଯିଏ ନ ଖାଏ ନାହିଁ ତାକୁ କିଏ କ'ଣ କରିବ କଙ୍କଡ଼ା ଯେଉଁ ଖାଇବାର ଯେଉଁ ମଜା ଆଉ କେଉଁଥିରେ ନାହିଁ ନା ମଟନ୍ ଝୋଳ ବି ସେମିତି ଲାଗିବନି କଙ୍କଡ଼ା ଝୋଳ ଲାଗିବନି ମଟନ୍ ଝୋଳ ବି ସେମିତି ଲାଗିବନି ଅଲଗା ଅଲଗା ଟେଷ୍ଟ ସମସ୍ତଙ୍କର କ'ଣ ବାଗାଇ ଦିଅ ଏତିକି ତ ବାହାରିଯିବ ଆଉ ନା ସରିଲା ଦେଖ ଏ ପିଲାଟା ଦେଖ ସାରଙ୍କ ବାଡ଼ି ନେଇଯାଉଛି ସାରଙ୍କ ବାଡ଼ି ତମେ ନେଇଯାଉଛ ସାରଙ୍କ ବାଡ଼ି ଇରେ ତମେ ଏତେ ବଦମାସ ହଁ ଏଠି କ'ଣ ସେଠି ସବୁ କ'ଣ ଗଦା କରିଛ ଏପଟେ ଦେଖ ଇଏ ମୁଣ୍ଡ ବାଡ଼ି ହେଲା ନା ପୁଣି ପୁଣି ବଦମାସ ଦେଖ ମୁଣ୍ଡ ସେଠି ବାଡ଼ି ହେଲା ଟିକେ ଠୁକୁଣି ହେଇଗଲା ପୁଣି ଏଠି ଆସି ପୁଣି ଖଟ ଉପରେ ଆସି ପୁଣି ମାଡ଼ ଲଗେଇଲା ପାଠ ପଢ଼ା ହେଉଛି ନା ହଁ ଦେଖ ନବା ଏଇ ଅୱାର୍ଡ଼ କେନ୍ କିଛି ନାହିଁ ମୂର୍ଖ ଏଇ ଶୁଣ ଏଇ ଡ୍ୟାନ୍ସ ଗୋଟେ ଗଲ ଆମେ ଟିକେ ଦେଖିମୁ ବାବା ଇଏ କ'ଣ ଡ୍ୟାନ୍ସ ଗୋଟେ ଗଲ ଇରେ ଇଏ କ'ଣ ସେଠି କ'ଣ କରୁଛ ବାଜିବ ଏଇ ଆଣ ବାଡ଼ିଟା ଆଣ ଏଇ କି ଗୀତ ବୋଲା ହେଉଛି ତାପରେ ତମ ହାତ କାହିଁ ତୋ ହାତ ଗୋଟେ କୁଆଡ଼େ ପଳେଇଥିଲା ବା ହାତ କାହିଁ ଇଏ କ'ଣ ହେଉଛି ଦେଖ ସେ କ'ଣ କରୁଛି କେତେ କହିଲା ମୋ ବାବା ହାତ କଲା ଇରେ ହାତ କେମିତି ଭିତରେ ପଶିଗଲା ଇରେ ଆମେ ତ ଜାଣିପାରିଲୁନ ଇଏ କ'ଣ ବହକା ପ୍ରଭୁ ଛେଚିମି ଜାଣିଛୁ ନା ଅଦା ରସୁଣ ମତେ ମାରୁଛ ବହକା ଦାନ୍ତ ଦେଖିଆ ତମ ଦାନ୍ତ ଦେଖିଆ ଟିକେ କର ଦେଖିଆ କେତେଟା ଦାନ୍ତ ଇସ୍ ବହୁତ କରୁଛ ଆଜି ଗୁଡ୍ ବୟ ତମେ କ'ଣ କରୁଛ ଆଜି ତମେ ଆଜି ବହୁତ କରୁଛ ଇରେ ତମେ ନିଜେ କଲ ନା ଲାଇକ୍ କରିବେ କହିଦିଅ ଟିକେ ଲାଇକ୍ କର ସବସ୍କ୍ରାଇବ୍ କର ବାବାଟା ଲଭ୍ ୟୁ ପ୍ରିପାରେସନ୍ ପୁରା ଚାଲିଲାଣି ତାର ଆଳୁ ଭାଜୁଛି ଆଉ ଏପଟେ ଦେଖ ଟମାଟୋ ତେଜପତ୍ର ପିଆଜ ମସଲା ପୁରା ରେଡ଼ି ପୁରା ଆମର କଙ୍କଡ଼ା ପୁରା ଛଡ଼ା ହେଇକି ରେଡ଼ି ଆଉ ଏଇଟା ସବୁ ଅଛି ମସଲା ଆଉ ରାନ୍ଧିବା ଷ୍ଟାର୍ଟ କରିବ ରାନ୍ଧିତାର କଙ୍କଡ଼ା ଭାଜିବା ଷ୍ଟାର୍ଟ କରିଦେଲାଣି ଆଉ ସେ କ'ଣ ହଳଦୀ ପକାଇଛ ନା ହଳଦୀ ଲୁଣ ହଁ ଭାତ ବି ଫୁଟିଗଲାଣି ଭାତ ହେଇନି ନା ଭାତ ଫୁଟିଗଲାଣି ଭଲସେ ଆଉ ଏଇଟା ମସଲା ତ ପୁରା ରେଡ଼ି କରିକି ରଖା ହେଇଯାଇଛି ଆଉ ଖାଲି ଏହାପରେ ହବ ଆଉ ତମ ଦେହ ଭଲ ନାହିଁ ନା ଥଣ୍ଡା ପଡ଼ିବ
ସତ ନୁହଁ। ମୋ ଦେହ ଟୋଟାଲ ଭଲ ଲାଗେ। ପ୍ରବଳ ଥଣ୍ଡା ରାନି କି ବାବା କାଟି ପକେଇବ ନା କଣ? ଚलो ଯିବା ଦେଖିବା ରାନୀ ତାର କେତେବେଳେ ରୋଷେଇ ସରିଲାଣି, ଟାଇମ୍ ହେଇଗଲାଣି, ଡ୍ୟୁଟି ଯିବାର ଅଛି। କ'ଣ ରୋଷେଇ ହେଲାଣି? ଇସ୍ କଙ୍କଡ଼ା ତରକାରୀ ପୁରା ରେଡ଼ି ହେଇଗଲାଣି, ମସଲା ରେଡ଼ି ହେଇଗଲାଣି। ଏବେ ଖାଲି କ'ଣ ହବ, ଫୁଟିବ ନା? କୋଉଟା ହେଲା? କେତେ ଟଙ୍କା? 70 ଟଙ୍କା ହବ। କଙ୍କଡ଼ା ପ୍ଲେଟ୍ଟା ଗୋଟା କଙ୍କଡ଼ା, ଅଲଗା ରେଟ୍। ଗୋଟା କଙ୍କଡ଼ା ଖାଲି ଗୋଟେ କଙ୍କଡ଼ା ଭାତ ସୁଦ୍ଧା ଖାଇଲେ ଦବ 150 ଟଙ୍କା। କେତେ କେତେ? କଙ୍କଡ଼ା ମିଲ୍ 150। କଙ୍କଡ଼ା ଝୋଳ ଆହୁରି ଆମ୍ବୁଲ ଦଳା ଦିଆଯିବ ଆଉ କିଛି ନା ହେଲା ଆଉ। ହଉ ଜଲ୍ଦି ଜଲ୍ଦି କରିଦିଅ, ଭୋକ କଲାଣି ବୁଝିଲ ନା। ବାବୁନୁ ନାଇଁ କ'ଣ ଖାଇବ ସେ? ହଁ ଭାତ ଆଳୁ ମାଳୁ କ'ଣ ତ ଦେଇଦେବ ଏପଟ ସେପଟ, ସେ ତ ଖାଇବନି କଙ୍କଡ଼ା। ଏଇଟା ଦେଇଦେବ, ବସିଯାଇଛି ସେଠି ଦେଖୁଛି ଭିଡ଼ିଓ, ଟିଭି ଦେଖୁଛି। ବାବା କ'ଣ ଦେଖୁଛ? ଗୋଟେ ନଟିଆ ଦେଖୁଛି ଖେଳ ଆଉ ବାବା ଖେଳ ଆଉ ମି ଖାଇବା ପୁରା ରେଡ଼ି ହେଇଗଲାଣି। ଏପଟେ ଭାତ, ଏପଟେ କଙ୍କଡ଼ା ତରକାରୀ, ଏପଟେ ରାନୀ ତାର ବସିକି ତାର ଗୋଟେ କ'ଣ ଦଳା ଦଳି ଗୋଟେ କରୁଛି। ବଢ଼ି କଙ୍କଡ଼ା କେମିତି ହେଇଛି ଚାଖୁ ନା ତମେ ଟିକେ, ତମେ ଟିକେ ଚାଖି କହୁନା ଠିକ୍ ଠାକ୍ ହେଇଛି କି ନାହିଁ? କଙ୍କଡ଼ାଟା ଖାଇବା ପାଇଁ ଅଲଗା ମଜା ଲାଗେ ନା? ଆଉ କଙ୍କଡ଼ାଟା ଖାଇବାକୁ ଗୋଟେ ହଉ କିଏ ଫୋନ୍ କଲାଣି, ଚାଲ ଆମେ ତରକାରୀ ମାଛ ଖାଇ ନା ମାଛ କହୁଛି କଙ୍କଡ଼ା ଖାଇଦେବା। ଓକେ।